ພິມະຫາເສດຖີຂອງໂລກ ບິວ ເກດ ເປັນນັກຂຽນໂປຣແກຣມ. ເຂົາຂີ້ກຽດຮຽນໜັງສືຈຶ່ງລາອອກຈາກມະຫາວິທະຍາໄລ. ເຂົາຂີ້ກຽດຈຳຄຳສັ່ງມາກມາຍຂອງໂປຣແກຣມດອສ ດັ່ງນັ້ນຈຶ່ງທຳໂປຣແກຣມຂຶ້ນມາເປັນຮູບພາບ ເຊິ່ງຮຽກວ່າອະໄລຜົມກໍລືມໄປແລ້ວ ມັນໄມ່ໄດ້ສຳຄັນ. ແຕ່ສຸດທ້າຍຄອມພິວເຕີທົ່ວໂລກກໍມີໜ້າຕາແບບດຽວກັນ ແລະ ບິວ ເກດ ກໍກາຍເປັນອະພິມະຫາເສດຖີຂອງໂລກ. ແບຣນທີ່ມີລາຄາແພງທີ່ສຸດຂອງໂລກຄືໂຄຄາໂຄລາ. ເຈົ້າຂອງບໍລິສັດນີ້ຂີ້ກຽດຍິ່ງກວ່າ. ແມ້ວັດທະນະທຳການດື່ມຊາຂອງຈີນຈະມີປະຫວັດມາຊ້ານານ ແລະ ກາແຟຂອງບຣາຊິລກໍຫອມຫວານ, ແຕ່ເຈົ້າຂອງໂຄຄາໂຄລາຂີ້ກຽດມາກ, ຈຶ່ງນຳເອົານ້ຳເຊື່ອມຜະສົມກັບນ້ຳແລະບັນຈຸຂວດຂາຍ. ສຸດທ້າຍ, ໂລກທັງໂລກກໍດື່ມຂອງເຫຼວທີ່ມີສີເໝືອນເລືອດນີ້. ນັກກິລາຟຸດບອນທີ່ຝີເທົ້າດີທີ່ສຸດຂອງໂລກຄືໂຣນັນໂດ. ເຂົາຂີ້ກຽດມາກໃນສະໜາມກິລາຈຶ່ງມັກໄປລໍຢູ່ໜ້າປະຕູຂອງຄູ່ແຂ່ງ, ພໍລູກບອນມາເຖິງກໍເຕະເຂົ້າປະຕູ, ແຄ່ນີ້ກໍກາຍເປັນນັກກິລາທີ່ຄ່າຕົວສູງທີ່ສຸດຂອງໂລກ. ມີຄົນກ່າວວ່າເຂົາລຽງລູກບອນເລັວຈົນໜ້າຕົກໃຈ. ພູດອະໄລຢ່າງນັ້ນລະ? ຄົນອື່ນວິ່ງທັງເກມ 90 ນາທີ, ເຂົາວິ່ງແຄ່ 15 ວິນາທີ ຍ່ອມເລັວກວ່າຄົນອື່ນຢູ່ບ້າງ. ທຸລະກິດອາຫານທີ່ຍອດຢ້ຽມທີ່ສຸດຂອງໂລກຄືແມັກໂດນັລ. ເຈົ້າຂອງກໍຂີ້ກຽດຢ່າງຫາຕົວຈັບຍາກ. ເຂົາຂີ້ກຽດຫັດທຳອາຫານຢ່າງປານີດແບບຝຣັ່ງເສດ, ຂີ້ກຽດຮຽນຮູ້ເທັກນິກການປຸງອາຫານແບບຈີນ, ຈຶ່ງໄດ້ໃຊ້ຂະໜົມປັງສອງແຜ່ນໜີບເນື້ອວົວໜຶ່ງຊິ້ນ. ຜົນລັບກໍຄື ເຮົາໄດ້ເຫັນຍີ່ຫໍ້ຕົວເອັມນີ້ໄປທົ່ວໂລກ. ເຈົ້າຂອງຂອງພິດຊາຮັດກໍຂີ້ກຽດນຳໄສ້ຂະໜົມເປຍໄປຍັດໄວ້ໃນແປ້ງຂະໜົມປັງ, ຈຶ່ງແຄ່ລາດໄວ້ບົນໜ້າແຜ່ນແປ້ງແລ້ວຂາຍເລີຍ. ສຸດທ້າຍທຸກຄົນຮຽກວ່າພິດຊາ, ຂາຍໃນລາຄາແພງກວ່າຂະໜົມເປຍຍັດໄສ້ 10 ເທົ່າ. ຍັງມີຄົນສະຫຼາດ ແລະ ຂີ້ກຽດອີກມາກມາຍ. ຂີ້ກຽດຂຶ້ນບັນໄດ, ພວກເຂົາຈຶ່ງປະດິດລິບ. ຂີ້ກຽດເດີນ, ພວກເຂົາຈຶ່ງສ້າງລົດຍົນ, ລົດໄຟ ແລະ ເຄື່ອງບິນ. ຂີ້ກຽດຂ້າຄົນທີລະຄົນ, ພວກເຂົາຈຶ່ງສ້າງລະເບີດປະລະມະນູ. ຂີ້ກຽດຄິດເລກທີລະຄັ້ງ, ພວກເຂົາຈຶ່ງຄິດຄົ້ນສູດຄະນິດຕະສາດ. ຂີ້ກຽດໄປຟັງຄອນເສີດ, ພວກເຂົາຈຶ່ງຄິດຄົ້ນແຜ່ນສຽງ, ເທບບັນທຶກສຽງ ແລະ ແຜ່ນຊີດີ. ຍ້ອນກັບມາດູທີ່ທຳງານຂອງພວກເຮົາ, ດູຊິວ່າໃນບໍລິສັດຂອງຄຸນ, ຄົນທີ່ມາຊ້າທີ່ສຸດ ແລະ ກັບຊ້າທີ່ສຸດ, ງານຫຍຸ້ງທັງວັນ, ເຂົາຄືຄົນທີ່ເງິນເດືອນຕ່ຳທີ່ສຸດໃນບໍລິສັດໃຊ່ຫຼືໄມ່? ສ່ວນພວກທີ່ວັນໆໄມ່ມີອະໄລທຳ, ໄມ່ມີງານກໍຈ່ອມຢູ່ກັບບ້ານ, ພວກນີ້ເງິນເດືອນສູງທີ່ສຸດໃຊ່ຫຼືໄມ່? ວ່າກັນວ່າພວກນີ້ຍັງຖືຫຸ້ນບໍລິສັດໄມ່ນ້ອຍດ້ວຍ. ຕົວຢ່າງທີ່ຜົມຍົກມານີ້ ພຽງຕ້ອງການອະທິບາຍບັນຫາຂໍ້ໜຶ່ງຂອງໂລກໃບນີ້. ໂລກໃບນີ້ຄວາມຈິງແລ້ວຢູ່ໄດ້ເພາະຄົນຂີ້ກຽດ. ໂລກງົດງາມເຖິງພຽງນີ້ລ້ວນເປັນການປະທານຂອງຄົນຂີ້ກຽດ. ຕອນນີ້ຄຸນຮູ້ແລ້ວຫຼືຍັງວ່າທຳໄມຄຸນຈຶ່ງໄມ່ປະສົບຄວາມສຳເລັດ? ຂີ້ກຽດ ໄມ່ໃຊ່ຂີ້ກຽດແບບໂງ່ໆ. ຖ້າຄຸນຢາກທຳງານແຕ່ນ້ອຍ, ຄຸນກໍຕ້ອງຄິດຫາວິທີຂີ້ກຽດ. ຈະຂີ້ກຽດກໍຕ້ອງຂີ້ກຽດແບບມີລົດສະນິຍົມ, ຕ້ອງຂີ້ກຽດໃຫ້ໄດ້ເລື່ອງ. ຜົມຂີ້ກຽດຕັ້ງແຕ່ເດັກໆ, ແມ້ແຕ່ກ້າມເນື້ອຍັງຂີ້ກຽດງອກ, ນີ້ແຫຼະຄືຂີ້ກຽດຈົນໄດ້ເລື່ອງ.